ເອົາ ສະບາຍດີທຸກຄົນ ກໍຢູ່ໄຮ່ຢູ່ສວນຄືເກົ່ານະຄະ. ມື້ນີ້ເຮົາກໍຈະໄປອາບນ້ຳຕອນສວຍ ເພາະວ່າເຮົາໄປປູກຢາງມາແລ້ວເໝັນ ເໝັນຢາງພາລາ ກໍເລີຍຈະໄປອາບນ້ຳ. ໂອ້ ມີຍຸງກັດ. ໄປອາບນ້ຳຢູ່ນ້ຳຫ້ວຍເນາະ ຢູ່ນ້ຳປ່າ ຕອນທີ່ເຈຊີກັບເອື້ອຍໄປ. ອັນນີ້ກໍແມ່ນເອື້ອຍເນາະ ເອື້ອຍກັບເຮົາກໍຈະໄປນຳກັນເນາະ. ກໍໄປນຳກັນນະຄະທຸກຄົນ. ເຮົາກໍຈະໄປກຽນເຄື່ອງ ກຽນສະບູ ລູກແກ້ວ ອະໄລທຳໄມ ເຮົາກໍໄປນະ. ໄປກັນເລີຍທຸກຄົນ. ມື້ນີ້ເຮົາກໍຈະຂີ່ມໍເຕີໄຊເນາະ ເຮົາກໍບໍ່ຍ່າງ ເມື່ອຍ ເພາະວ່າມື້ນີ້ກໍມີມໍເຕີໄຊແລ້ວ ເຮົາກໍຈະຂີ່ມໍເຕີໄຊໄປນະຄະ. ເຮົາກໍຈະບໍ່ຍ່າງແລ້ວ. ຕອນສວຍນີ້ມັນແດດຮ້ອນ ແຕ່ວ່າຕອນເຊົ້າລະມັນເຢັນໆ ໜາວອີກ ໜາວອີ່ຫຼີ. ສ່ວນນີ້ກໍຈະຫອມບຸນກິນເຈແລ້ວມັນກໍໜາວ. ກໍກຽນເຄື່ອງແລ້ວນະ ເຮົາກໍຈະໄປຊັກເຄື່ອງ ເພາະວ່າເຄື່ອງ ມາຢູ່ສວນໄດ້ 2 ອາທິດແລ້ວ ກໍເໝັນ ເຄື່ອງກໍຫຼາຍ ກໍໄປຊັກ. ເຮົາກໍຈະຍ່າງໄປຖ້າເອື້ອຍ ເອື້ອຍກໍກຳລັງຈະຂີ່ມາ. ຮະ? ບໍ່ ໄປນຳກັນນະທຸກຄົນ. ຢາກກັບບ້ານນະ ໄມ່ຢາກຢູ່ສວນແລ້ວ ເພາະວ່າໄມ່ຢາກຢູ່ ແຕ່ກໍໄດ້ຢູ່. ອັນນີ້ກໍແມ່ນທາງທີ່ຈະຂຶ້ນໂຮງແຮມບ້ານເກົ່າຂອງເຈຊີ ແລ້ວທາງນີ້ກໍແມ່ນໄປເມືອງ ໄປຫຼວງພະບາງ ບ້ານປັດຈຸບັນທີ່ຢູ່. ເຮົາກໍຈະຍ່າງຖ້າເອື້ອຍຂີ່ມາ ເອື້ອຍກໍປ່ວຍເທຝວຍຢູ່ພຸ້ນ. ກໍຂີ່ມາແລ້ວ ເອື້ອຍກໍຂີ່ມໍເຕີໄຊມາ. ມື້ນີ້ເຮົາກໍບໍ່ຍ່າງ ເຮົາກໍຈະຂີ່ ເພາະວ່າເມື່ອຍ ແລ້ວກໍລົງແລ້ວ ອັດປະຕູກ່ອນເນາະ. ເອົາ ອັດສອງໂຕແລ້ວ ອັດເຮັດຫຍັງ? ເອື້ອຍຍົວກໍຄຽດວ່າເປັນຫຍັງເຮົາບໍ່ອັດປະຕູເນາະ. ເຮົາກໍຈະຂຶ້ນມໍເຕີໄຊ. ດຽວໆໆ ເໝັນຢາງພາລາ ວັນນີ້ກູບໍ່ກ້າໄປ. ຂີ່ມາກໍແມ່ນຫຍັງກໍເຂົ້າຕາອີຢູ່ອັນນີ້ ບໍ່ຮູ້ແມ່ນຫຍັງເຂົ້າຕາເລີຍ. ເຮົາກໍຈະຂີ່ເນາະ ໄປກັບເຮົາເດີ ເຮົາກໍ ແມ່ນຫຍັງກໍເຂົ້າຕາອີຢູ່ເນາະ ເຮົາກໍສອນອີຢູ່ແລ້ວ ໂອ້ຍ ຫຍັງເຂົ້າຕາ. ໂອ້ ແດດຮ້ອນ ໂອ້ຍ ເອີຍ ເຢັນສະບາຍ ຍ່າງເມື່ອຍມາກເຈົ້າ. ເປັນຫຍັງຂີ່ແລ້ວມັນ ຂີ່ມໍເຕີໄຊແລ້ວຂີ່ໜ້ອຍໜຶ່ງມັນກໍຮ້ອນແລ້ວ ແຕ່ວ່າຍ່າງແລ້ວ ໂອ້ ໄກມາກເລີຍທຸກຄົນ. ແມ່ນຫຍັງເຂົ້າຕາເດ້ ເບິ່ງກ້ອງດີເດ້. ເຮົາກໍມາຮອດນ້ຳຫ້ວຍນ້ຳປ່າແລ້ວເນາະ ໄປອາບນ້ຳນຳກັນນະທຸກຄົນ. ວ້າວ ດອກໄມ້ສວຍໆ ໄປອາບນ້ຳນະ. ໂອ້ຍ ແດດຮ້ອນ. ຈະໄປອາບນ້ຳນຳກັນເດີທຸກຄົນ. ມັນກໍນ້ຳໃຫຍ່ກວ່າເກົ່າແລ້ວນະຄະ. ຊ່ວງນີ້ມາຢູ່ສວນຢູ່ໄຮ່ຕຸ້ຍແລ້ວ ກິນເຂົ້າຫຼາຍ ບໍ່ກິນເຂົ້າແລ້ວເຮັດວຽກບໍ່ໄດ້. ຈັ່ງຊີ້ກໍຈະແກ້ເຄື່ອງອາບນ້ຳແລ້ວ. ກໍຈະແກ້ເຄື່ອງອາບນ້ຳ ມາອາບນ້ຳນຳກັນເດີທຸກຄົນ. ມື້ນີ້ເຈສຊີກໍຈະແບບມາອາບ ນ້ອງທີ່ນອນຈະອາບແບບນີ້ເລີຍ ທີ່ມັນເປັນແບບນີ້. ເຈສຊີ ໂອ້ ນ້ອງຕ້ອງໄລ່ໄດ້ເຂົາ ບໍ່ວ່າກັນເດີ. ເອົາ ມາອາບນ້ຳນຳກັນເດີທຸກຄົນ. ໂອ້ ນ້ຳອັນນີ້ກໍລ້າງໄດ້. ລ້າງໜ້າກັນເດີ ໝູອ້ອຍແຕ່ວ່າໃສ່ສະບູເລີຍ. ມາອາບນ້ຳກັນເດີ. ກໍຈະແກະຜົມແລ້ວອາບນ້ຳ. ເອົາໄວ້ນີ້ເດີ. ຈະອາບ ມານຳກັນເດີທຸກຄົນ. ນ້ຳເຢັນມາກເລີຍ. ເຮົາກໍຈະໃສ່ເຟສອັນນີ້ເນາະ ບໍ່ແມ່ນໃສ່ເຟສເດີ ແມ່ນຫຍັງ ສັບຜົມ ບໍ່ຮູ້ ບໍ່ຫຼົງ ຈະໃສ່ຕົວນີ້ສັບຜົມ ເພາະວ່າໄມ່ມີເງິນຊື້ຕົວໃຫຍ່ໆ ກໍເລີຍຊື້ອັນນ້ອຍໆນີ້ມາໃສ່. ເຂົາກໍບໍ່ຮູ້ຈັກ. ມັນກໍຈະອອກແບບນີ້ນະຄະ ເອົາຂູດອອກ. ເຂົາກໍມາລ້າງ. ຈະຍ່າງກັບບ້ານ. ບໍ່ແມ່ນຍ່າງເດີ້ ຍ່າງແຕ່ທາງນີ້. ລິດກໍຢູ່ນີ້ຖ້າແລ້ວ ຂຶ້ນກ່ອນ. ຈະໜ້ອຍກໍຊັກກະຕະນອນຈະຢູ່ລໍໄວ້ຢູ່ຈ້າ. ໂອ້ ໜັກ ໃຫຍ່ຄ່ອຍໆ. ອາບນ້ຳແລ້ວໜາວ. ທາງມັນກໍຈະປະມານນີ້ແຫຼະ. ນີ້ເຮົາກໍມາຮອດແລ້ວ ມາຮອດສວນແລ້ວ ຮອດສວນຢາງ. ເຮົາກໍຈະມາໄຂປະຕູ. ໂອ້ ໜັກຈັງເລີຍ. ເຮົາກໍໄປອາບນ້ຳມາແລ້ວນະ ກໍມາຮອດບ້ານຮອດເຮືອນແລ້ວ. ເອົາ ເຮົາກໍມາຮອດບ້ານແລ້ວເນາະ ໄປອາບນ້ຳມາຮອດແລ້ວ. ກໍຂອບຄຸນທຸກຄົນທີ່ຕິດຕາມເຈສຊີມາຕະຫຼອດ ກໍເປັນກຳລັງໃຈດູເຈສຊີມາຕະຫຼອດນະຄະທຸກຄົນ. ສຳລັບຄລິບນີ້ກໍໄປຈົບກັນແຄ່ນີ້ນະຄະ ເຈີກັນຄລິບໜ້ານະຄະ. ຕິດຕາມໃຫ້ເຈສຊີເດີ້ທຸກຄົນ ຮັກນະທຸກຄົນ ບາຍ.